ມອຍສູງຄ່ະ ມອຍສູງ ພີ່ໆນ້ອງໆ ຜູ້ປັນແຮງຂ່າວສາຍໝໍຫອມກົກກອກຄ່ະ. ມື້ນີ້ກໍເປັນວັນທີ 27 ເດືອນທັນວາ 4 ປີ 2025 ໃນຕອນລາຍການເຮົາຄ່ະ ຕອນໃນທີ່ອອນເອົາພີ່ນ້ອງຄ່ະ ມາຮັບຖອມດ້ວຍຂ່າວງາວທີ່ມີຢູ່ສອງຕອນຄ່ະ. ຕອນທີໜຶ່ງໃນຄ່ະເນາະ ເຈົ້າໜ້າທີ່ຜູ້ມີປຸນພອນເຂົາເຄັ່ງແຂງກວດທັດຄ່ະ ພະຍອກກໍລາດວ່າ ຕື່ນເຕອຳຍອມປັນຄົນນອກເມືອງ ອຳນັ້ນກໍແຮງການຢານເມືອງໃນ ມາຫິມການຄົນໄທ ວ່າຈັ່ງໜັງໃດຄ່ະ. ທຽງຕອນໜຶ່ງ ຕອນທີສອງນີ້ຊ້ຳແນ່ ເຈົ້າໜ້າທີ່ຜູ້ມີປຸນພອນເຂົາລົງພື້ນທີ່ກວດທັດສຽງຮ້ານຕັ້ງກິນ ປາຍໝາກມີຂອງຄົນນອກເມືອງ ເຈົ້າໃນຫຼາຍທີ່ຫຼາຍຕາງໃນຄ່ະ. ພະຍອກກໍມີພາຂໍ້ມູນສັງເຈີໜັງວ່າເຮັດຜິດໃນ ເຕປັນຕົວຕາມເຈິງຫືໃນນັ້ນເນາະ. ອໍຄ່ະ ອອນຕັ້ງເปิ้ນໃນ ໄດ້ເຮົາມາຖອມດ້ວຍຕອນທີໜຶ່ງໃນອອນຕັ້ງຄ່ະ. ເມື່ອວັນທີ 25 ເດືອນທັນວາ 4 ປີ 2025 ໃນຄ່ະ ຢູ່ທີ່ຄຸນພິພັດ ລາຊະກິດປະການ ອັນເປັນພອງຫຼວງຝ່າຍແຮງການຫຼວງປອງຈຶ່ງເມືອງໄທ ໄດ້ອອກມາເປີດເຜີຍກ່ຽວກັບລວຍລອງ ລົງພື້ນທີ່ກວດທັດແຮງການຢານເມືອງອັນຜິດປັກເປິງໝາຍມີວ່າ ຫ້ອງການພອງຫຼວງຝ່າຍແຮງການໄວ້ລຳລອງສຸດຕໍ່ການ ດ້ວຍເຖິງຕື້ຕາງໜັງຫືພີ່ນ້ອງຄົນໄທ ພໍໄດ້ມີການມີງານນັ້ນແຫວກໍ ເຕສືບກວດທັດກວາດລ້າງແຮງການຢານເມືອງອັນຜິດປັກເປິງໝາຍມີ ອັນວ່າຫິມການພີ່ນ້ອງຄົນໄທໃນນັ້ນຄ່ະ. ຢູ່ທີ່ຫ້ອງການຝ່າຍແຮງການຫຼວງປອງຈຶ່ງເມືອງໄທໃນກໍໄດ້ສົ່ງເຈົ້າໜ້າທີ່ຜູ້ມີປຸນພອນຫຼາຍປ່າຫຼາຍຝ່າຍສຽວກໍ ລົງພື້ນທີ່ກວດທັດແຮງການຫຼາຍທີ່ຫຼາຍຕາງໃນຄ່ະ. ເມື່ອໃນວັນທີ 25 ທີ່ພົ້ນມານັ້ນໃນກໍລົງພື້ນທີ່ກວດທັດທຽງສອງທີ່ ທີ່ເມືອງກອກກຸງເທບໃນຄ່ະເນາະ. ທີ່ໜຶ່ງໄດ້ກໍເປັນທີ່ຕະຫຼາດຈະຕຸຈັກຄ່ະ ແຫ່ງທີ່ໜຶ່ງຊ້ຳເປັນຍ່ານຫ້ວຍຂວາງໃນຄ່ະ. ທີ່ໜຶ່ງທີ່ກາດຈະຕຸຈັກນັ້ນຄ່ະ ກວດທັດແຮງການຢານເມືອງທັງເສັງທັງໝົດ 25 ກໍ ພົບທົບຫັນຄົນທີ່ອັນເຮັດຜິດໃນສາມກໍຄ່ະ. ເຮັດຜິດລອງສັງລະໃນ ເຮັດການໂດຍທີ່ອຳມີໄວຂວ້າງ ແລະ ຢູ່ໃນຈຶ່ງເມືອງໂດຍທີ່ອຳໄດ້ຮັບຂວ້າງ ເຮັດຈັ່ງໃດອໍ. ແລ້ວກໍເຮັດການອັນເຈົ້າເກົ່າອຳມີສູນນັ້ນໜຶ່ງກໍຈັ່ງໃດຄະ ເຮແລ ແລ້ວກໍເຈົ້າໜ້າທີ່ຜູ້ມີປຸນພອນເຂົານີ້ກໍເອົາຕາງຜິດປາ ປໍເລັງນາຍຈ້າງສອງກໍໃນຄະ. ປ້ອງວ່າແຮງການອັນເຍຍເອົາຕາງຜິດນັ້ນມີສາມກໍ ຕາສອງກໍນັ້ນອຳມີໄວຂວ້າງເຮັດການ ທຽງກໍໜຶ່ງຊ້ຳເຮັດການອັນເຈົ້າເກົ່າອຳມີສູນເຮັດໃນອໍ. ກຳໃນມາແຫ່ງທີ່ທີສອງ ທີ່ສຽງຕັ້ງກິນຍ່ານຫ້ວຍຂວາງ ອັນນັ້ນຊ້ຳກວດທັດສຽງລ້າໃນ 12 ທີ່ຄະ ພົບທົບຫັນແຮງການຢານເມືອງ 60 ກໍ ທີ່ນັ້ນແທ້ກໍ ກູກໍກູຄົນໃນມີວັດໄວແລະເຮັດການຖືກແມ່ນຈຳໜັງປັກເປິງ ຈັ່ງໃດຄະອໍ ທີ່ນັ້ນໄດ້ກໍຖືກຍາເອົາຜິດໃນຄະນະ. ແລ້ວແລະຢູ່ທີ່ຫ້ອງການຝ່າຍແຮງການໃນທີ່ຮ່ວມມືກັນຫຼາຍປ່າຫຼາຍຝ່າຍສຽວແລະ ເຕີກວດທັດກວາດລ້າງກວ່າ ເປີຕາເຮກັງໜັງຫືທີ່ມີການປາຍໝາກມີ ນໍມິນີ ແລະແຮງການອັນຜິດປັກເປິງໝາຍມີ ຈັ່ງໃດຄະອໍ. ພອງຫຼວງຝ່າຍແຮງການລາດທຽງວ່າ ເຈົ້າໜ້າທີ່ຜູ້ມີປຸນພອນໃນຕື່ນເຕອຳປ່ອຍໃຫ້ບັນຫາແຮງການເຮັດຜິດປັກເປິງໝາຍມີວ່າ ຫິມການຄົນໄທເຮັດວ່າສັງວ່າຈັ່ງໃດ ເຕອຳປັນປ່ອຍໃຫ້ມັນມີເຍົາໃນຄະອໍ. ເຕຮ່ວມມືຕັ້ງຫຼາຍປ່າຫຼາຍຝ່າຍສຽວແລະກວດທັດກວາດລ້າງກວ່າໜັງເຄັ່ງໆແຂງໆ ເຫຼືອເສຍນັ້ນກໍຍ້ອນຕັ້ງຮ່ວມມືເຖິງພໍ່ລ້ຽງນາຍຈ້າງ ແລະອັນເປັນເຈົ້າຂອງຄອມພານີເຂົາທັງເສັງທັງຫຼົງນັ້ນ ໃຫ້ໄດ້ເຮັດຈອມໜັງປັກເປິງໝາຍມີເຕໆວ່າໆເສກຳ. ສັງວ່າອຳຈອມປັກເປິງໝາຍມີເສ ພົບທົບຫັນວ່າເຮັດຜິດປົວໃນ ເຕປັນຕົວຕາມກວ່າເຕໆວ່າໆ ເຮັດຈັ່ງໃດຄະອໍ. ແຮງການຢານເມືອງທີ່ອັນອຳມີວັດໄວເສເຮັດການ ອຳນັ້ນກໍເຮັດການອຳແມ່ນຈອມໜັງອັນສູນເຈົ້າເກົ່າເຮັດໄດ້ນັ້ນ ປົວໃນຈຶ່ງເຕຈ້າງຍາໄໝເງິນ 50,000 ວາດ ແລະ ຫ້າມອຳປັນເຮັດການທີ່ໃນເມືອງໄທຄາວຕັ້ງ 2 ປີ. ພໍ່ລ້ຽງນາຍຈ້າງຊ້ຳ ສັງວ່າເຮັດຜິດໃນຈຶ່ງ ເຕຈ້າງຍາໄໝເງິນສູງສຸດເຖິງ 200,000 ບາດຕໍ່ແຮງການໜຶ່ງກໍ. ປຍ ກໍເຕຍາຫ້າມອຳປັນຈ້າງແຮງການຢານເມືອງຕາຄາວຕັ້ງ 3 ປີ ຈັ່ງໃດຄະອໍ. ປຍ ກໍຍັງຍ້ອນຕັ້ງຮ່ວມມືເຖິງປັນຄົນບ້ານຄົນເມືອງທຽງ ສັງເຈີໜັງວ່າພົບທົບຫັນແຮງການເຮັດຜິດປັກເປິງໝາຍມີ ອຳຈອມປັກເປິງໝາຍມີ ປົວໃນຈຶ່ງ ໃຫ້ກັບສືບປ່ອງແລ້ງເຖິງປັນເຈົ້າໜ້າທີ່ຜູ້ມີປຸນພອນເຂົາກຳຫຼຽວ ເຮັດຈັ່ງໃດຄະອໍ. ປຍ ກໍລາດທຽງຄະເນາະວ່າ ແຮງການຢານເມືອງເຕໄດ້ຢູ່ຈອມເປິງກ້ວຍ ເຕ ເຕອຳໄດ້ເຮັດການອັນເຮຫ້າມໄວ້ ວ່າໃນອໍ. ຂໍ້ມູນໃນຄະເລປີມາທີ່ຫ້ອງການຂ່າວ Thailand Plus ອອກໄວ້ໃນຄະເນາະ ອອກມາເມື່ອວານນີ້ກ້ອຍຄະ. ກໍພີ່ນ້ອງຄະ ຊ່ອຍແຊກັນກວ່ານຳນຳເສກຳຄະເນາະ ໄກເພກໍໃຫ້ໄດ້ຈັ່ງໄວ້ເພໄວ້ກ່ອນໃຫ້ໃນເນາະ. ກຳໃນເຮົາຄະມາດ້ວຍແທງຕອນໜຶ່ງ ອັນໃນກໍຕັ້ງຝ່າຍເຈົ້າໜ້າທີ່ຜູ້ມີປຸນພອນເຂົາຫຼາຍປ່າຫຼາຍຝ່າຍຄະເນາະ ກໍເລີຍໂຮມມືກັນເຮ ລົງພື້ນທີ່ກວ່າກວດທັດ ສຽງຕັ້ງກິນຕັ້ງຢ້ຳຄະເນາະ 10 ຕີໃນຄະອ້ອມ. ເມື່ອວັນທີ 26 ເດືອນທັນວາ 4 ປີ 2025 ທີ່ພົ້ນມານັ້ນຄະ ອັນໃນເປັນພອງຫຼວງຝ່າຍການມັກມີຄະເນາະ ຕັ້ງໄທທີ່ຮ້ອງວ່າກະຊວງພານິດຄະ ແລະ ຕັ້ງເຈົ້າໜ້າທີ່ຫຼາຍປ່າຫຼາຍຝ່າຍຄະເນາະ ເปิ้ນກໍເລີຍຂອດພອດເປັນເຈົ້າໜ້າທີ່ເປັນຈຸ້ມຫຽວ ກໍໄດ້ລົງພື້ນທີ່ກວດທັດຄະນະ ເພື່ອຕາເທກວາດລ້າງລອງເຮັດການປ້າຍມັກມີ ອຳຈ້ອງປັກເປິງໄມ້ມີວ່າ ສັງຫວາເຈີໄນເຮັດໃນຄະ. ເມື່ອວັນທີ 25 ນັ້ນ ໄດ້ກວ່າກວດທັດ 10 ລ້ານຄະເນາະ ທີ່ເປັນຊຸບເປີມາເກັດໜຶ່ງລ້ານ ແລ້ວກໍ ທີ່ເປັນການມານັງໃນນາປ້ອຍຈ້າຈັ່ງໃດ ໃນນາປ້ອຍຈ້າຂາຍເຮືອນຂາຍທີ່ດິນເຮັດຈັ່ງໃດເນາະ ອັນໃນຫຳໜຶ່ງຕີເນາະ. ອັນເຈົ້າໜ້າທີ່ເຂົາກວດທັດໃນແທ້ກໍວ່າ ຈອງຈ້ອງປັກເປິງໝາຍມີຫ້າ ຈອງຫິມການກົ້ນໄທຫ້າ ແຮງການຈອງມີວັດໄຫວຫ້າ ເຂົ້າເມືອງຈອງຖືກຈ້ອມໜັງປັກເປິງໝາຍມີຫ້າ ຕັ້ງກິນຕັ້ງຢ້ຳອັນເອົາມາຂາຍນັ້ນ ຈອງມັນຖືກແມ່ນໝາຍມີຫ້າໃນ ເຈົ້າໜ້າທີ່ເຂົາເພິ່ນກໍໄດ້ກວດທັດເຈີໄນເຮັດໃນຄະ. ເພາະວ່າທັດກວດທັດມາໃນກໍເລີຍພົບທົບຫັນວ່າ ມີສຽງຕັ້ງກິນຕີໜຶ່ງ ອັນລີທາງເທີມວ່າ ອຳຈ້ອງປັກເປິງໝາຍມີເນາະ ເຈົ້າມັນໃນເປັນແຮງການເຮັດຈັ່ງໃດເນາະ. ເຮັດອັນນີ້ກໍເຈົ້າໜ້າທີ່ເຂົາໃນກໍໄດ້ກວ່າກວດທັດດ້ວຍໃນຄະ. ເພາະວ່າກວ່າກວດທັດດ້ວຍແລ້ວໃນກໍ ອັນຕັ້ງຝ່າຍຜູ້ມີປຸນພອນເຂົາໃນກໍເອົາ ເດເລີຍວ່າຈຶ່ງຫາເອົາຕັ້ງຜິດກວ່ານັ້ນນະເນາະ ເອົາອັນເປັນເຈົ້າມັນໃນຄະ ສົ່ງກາຍໃຫ້ກໍໄດ້ເຈັດໄດ້ຖາມ ໃຫ້ກໍໄດ້ປັນຕົວຕຳກວ່າຈ້ອມໜັງປັກເປິງໝາຍມີ ວານເມືອງມີນັ້ນເຮັດໃນຄະອໍ. ແລ້ວກໍອັນຕັ້ງຝ່າຍເຈົ້າໜ້າທີ່ຜູ້ມີປຸນພອນເຂົາໃນກໍລາດວ່າ ມັນແລບໄດ້ເປັນເໝືອນໜັງວ່ານໍມິນີເຮັດຈັ່ງໃດຄະ ເອົາພີ່ນ້ອງຄົນໄທມາເຮັດເປັນຫຸ້ນສ່ວນ ມາເຮັດເປັນພໍ່ລ້ຽງນາຍຈ້າງເຮ ປຍ ກໍເຮັດການຄ້າການຂາຍກວ່າຈັ່ງໃດ. ເຈົ້າໜ້າທີ່ເຂົາໃນກໍໃຄ່ປັນຝາກເຕືອນເຖິງປັນພີ່ນ້ອງຄົນໄທນັ້ນນະເນາະ ວ່າສັງວ່າຊ່ອຍຖຽມປັນແຮງອີ ອຳນັ້ນກໍໂຮມການມີຫຸ້ນຈອມແຮງການຍານເມືອງ ໜັງຫືແຮງການຍານເມືອງໃນ ເຕຈັ່ງເຮັດການປ້າຍມັກມີກວ່າໄລ່ ເພາະວ່າໃນຈຶ່ງ ເຕຈັ່ງມີຕົວຕາມຄອກອຳປົນ 3 ປີ ໄໝເງິນ 100,000 ຕໍ່ເຖິງ 1 ລ້ານວາດ ອຳນັ້ນກໍຕັ້ງຍາໄໝເງິນ ແລະ ຕັ້ງຕາມຄອກ. ແລ້ວກໍສານໃນເຕສັ່ງໃຫ້ ກຶດລອງອັນຢິບຫຸ້ນຈອມການປ້າຍມັກມີນັ້ນ ສັງວ່າອຳເຮັດຈອມໜັງຂໍ້ສັ່ງສານ ເພາະວ່າໃນກໍເຕຈັ່ງຍາໄໝແທງ ໜຶ່ງວັນໄຫຼໃນ 10,000 ຕໍ່ເຖິງ 50,000 ວາດ ວ່າເຮັດໃນຄະອໍ. ອໍຄະ ຂໍ້ມູນອັນໃນຄະໃນກໍເລີຍປຶງອີງອອກມາທີ່ຫ້ອງການສື່ຂ່າວໄທອອກໄວ້ວ່າຈັ່ງໃດຄະອໍ. ຄະ ຍິນຊົມກູກໍທີ່ຮັບຖອມປັນແຮງຄະເນາະ ໜັງຫືພີ່ນ້ອງຄະ ທີ່ໄດ້ຮັບຖອມຂ່າວເງົາຄຶດຕັນ ແລະ ຕັ້ງຮູ້ຕັ້ງຫັນກູມື້ວານນັ້ນ ກໍຊ່ອຍກັນສືບເຜີຍແຜ່ແຊກວ່າເສກຳໃນຄະອໍ. ປຍ ກໍໃຄ່ໃຫ້ພີ່ນ້ອງເຮົາຄະ ຊ່ອຍແຊໆກວ່າຄະເນາະ ໄກເພກໍໃຫ້ຈັ່ງແລໄວ້ເພໄວ້ກ່ອນ ເມື່ອຫຼຽວໃນເຈົ້າໜ້າທີ່ເຂົາເພິ່ນກໍກວດທັດແຕ່ໆວ່າໆແລ້ວນັ້ນນະເນາະ. ອໍຄະ ໝອຍສົງຄະ.